ହେଁ ଗୋ, ଏ ପିଲାକେ ଘରକେ ପଠଉଛ ଯେ। ଇଟା ମକେ ଜଗିଛନ୍ ନା ଚିଠି ପତର ଦେ। ଏ ମାଇଟା ତକେ ବୋଲେ ଜଗିଛନ୍ ନା ଗୋ। ପହୁଞ୍ଚଲେ ଏକା ପହୁଞ୍ଚୁଛେ ନା ସେଟା। ହଁ, ମୁଇଁ ବେଲେ ଗୋଟା ତେଲ୍ ଦିଅ। ଇ ମା, ତମେ ପଢ଼ି ଯାଅ ରେ। ମୁଇଁ ଖଣେ ଦୁରିଆ ନୁ ଦେଖା ନାଇଁ ପାଏ। ଓ, ଖାଲି ଛୁମରୁ ଦେଖୁଥିବ। ଲାଇଟ୍ ବନ୍ଦ କର, ପଢ଼ି ଦେ। ଏ, ଲାଇଟ୍ ବନ୍ଦ କରି ଦିଅ ରେ, ପଢ଼ବା। ତ ଯାହା ଚିଠି ମାଧ୍ୟମରେ ଲେଖିଛନ୍, ଜାଣିଥିଲେ ତ କହେବା, ନାଇଁ ଜାନଲେ ଆଉ କାଣା କହେବା? ଚିପି ଦେଲା ଏନ୍ତା ଚିପାଟେ, ଲଗେଇ କରି ଦୁଇ ଛାତିକେ, ହେଲା ବୋଲି ବହୁତ କାନ୍ଦଲି, ନାଇଁ ହେଲା ଯେ ଗୁର୍ଦୁଟେ ହସଲି। ପୁରାଣ ଶାସ୍ତ୍ର ମତରେ ବୁଝେଇକରି କହଲେ ବହୁତ ଖୁସି ହେଲି। ଆଚ୍ଛା, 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 ଆଚ୍ଛା। ବେଲେ ପୁରାଣର କଥା ଏଇଟା। ଚିପି ଦେଲି ଏନ୍ତା ଚିପାଟେ, ଲଗେଇ କରି ଦୁଇ ଛାତିକେ। ହେଲା ବୋଲି ବହୁତ କାନ୍ଦଲି, ନେଇ ହେଲା ବୋଲି କରି ଗୁର୍ଦୁଟେ ହସଲି। ବୁଝେଇ ଦେବା ପୁରାଣ ଶାସ୍ତ୍ର ମତରେ ବୋଲିଛନ୍। ଆଚ୍ଛା, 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 ଆଚ୍ଛା। ବୁଝେଇ ଦିଅ ମା, ବୁଝେଇ ଦିଅ। ଠିକ ଅଛି। ଇ ପ୍ରଶ୍ନର ଉତ୍ତର ଦିଆଯିବ। ଯାହା ଜାଣିଛ ତାହା ବୁଝେଇକରି କହ। ହେ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ ସୁଜ୍ଞ ଜନ। ଦ୍ୱାପର ଯୁଗର କଥା କର ହେ ଶ୍ରବଣ ସୁଜ୍ଞ ଜନ। ଆଗୋ ଯୌବନ ଗର୍ବରେ ଗାନ୍ଧାର ସୁନ୍ଦରୀ ଗାନ୍ଧାରୀ ଯେ। ଆଗୋ ଯୌବନ ସୁନ୍ଦରୀ ଗାନ୍ଧାରୀ ସୁନ୍ଦରୀ ସେ ସୁନ୍ଦରୀ। 100 ଅଣ୍ଡା ଖାଇଥିଲା ପୂର୍ବ ଜନ୍ମ ଧରି ସେ ସୁନ୍ଦରୀ। ତ ପାଣ୍ଡବଙ୍କର, କୌରବଙ୍କର ମା ହଉଛନ୍ ଗାନ୍ଧାରୀ। ଗାନ୍ଧାରୀଙ୍କର ପୂର୍ବ ଜନ୍ମ ଚରିତ୍ର କଥା ଏଟା। ଆଚ୍ଛା। ତ ଗାନ୍ଧାରୀ ଯେତେବେଲେ ପୂର୍ବ ଜନ୍ମରେ ଜନ୍ମ ହେଇଥିଲେ, ତାଙ୍କର ରୂପ ଯୌବନ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ। ତାଙ୍କର ଯୌବନର ଗର୍ବରେ ଦିନେ ଗୁଟେ କଇଛଟେ 100ଟା ଅଣ୍ଡା ଦେଇଥିଲା। ଏଟା କେଛ ଗୁଟେ ନାଇଁ? ହଁ, ଗୁଟେ କେଛ ପିଲାଟେ 100ଟା ଅଣ୍ଡା ଦେଇଥିଲା। ତ ସେଇ 100ଟା ଅଣ୍ଡାକେ ସେ ଗାନ୍ଧାରୀ କାଣା ଅଜାଣତରେ ତାଙ୍କୁ ମାଡ଼ି ମାଡ଼ି କରି ସବୁ ଖରାପ କରିଦେଲା। ଖରାପ କରିଦେଲେ। ତ ସେଇ ସମୟରେ ସେ କେଛମାନଙ୍କର ଛୁଆ ଯେତେବେଲେ ନଷ୍ଟ ହେଇଯାଇଛେ, କ୍ରୋଧେ ଜର ଜର ହେଇଗଲା ସେ କଇଛ, ଆଉ ଗାନ୍ଧାରୀକେ ଅଭିଶାପ ଦେଲା। ମୋର୍ ତ 100ଟା ଅଣ୍ଡା ଦେଇଥିଲି, 100ଟା ଅଣ୍ଡା ନଷ୍ଟ ହେଇଯାଇଛେ, ମୋର୍ 100ଟା ଛୁଆ ମରିଗଲା ସାଙ୍ଗେ ସମାନେ। ତତେ ବି ମୁଇଁ ଅଭିଶାପ ଦଉଛେଁ, ତୁଇ ଯେତେବେଲେ ଆର ଜନ୍ମରେ ଜନ୍ମ ହେବୁ, ତୋର୍ ବି 100ଟା ଛୁଆ ଜନ୍ମ ହେବା, ଆଉ ସେ 100ଟା ଛୁଆ ତୋର୍ ଆଖି ସାମ୍ନାରେ ମରିଯିବେ। ତେବେ ଯାଇକରି ମୋର୍ ପ୍ରତିଶୋଧ ହେବା ବୋଲିକରି ଅଭିଶାପ ଦେଲେ। କିଏ? ସେ କଇଛ ଗାନ୍ଧାରୀକେ ଅଭିଶାପ ଦେଲେ। ତ ଗାନ୍ଧାରୀ ଯେତେବେଲେ ଦ୍ୱାପର ଯୁଗରେ ଜନ୍ମ ହେବା, କାହାକେ ବାହା ହେଇଥିଲା ଜାଣିଛ? ଧୃତରାଷ୍ଟ୍ରକେ। ତ ଧୃତରାଷ୍ଟ୍ର ଥିଲେ ପୂର୍ବ ଜନ୍ମରୁ ଶାପ୍ୟ ବଳରେ ସେ ଅନ୍ଧା ଥିଲେ। ତ ମୋର୍ ସ୍ୱାମୀ ଯଦି ଅନ୍ଧା ଥିବେ ବେଲେ ମୁଇଁ ହେଲେ ସାରା ସଂସାରକେ ଦେଖିକରି କାଣା କରବି ବଏଲେ, ଆଉ ସବୁଦିନ ପାଇଁ ସେ ଗାନ୍ଧାରୀ ତାଙ୍କର ଆଖିରେ ପଟି ବାନ୍ଧିକରି ରହିଥିଲେ। ଅନ୍ଧା ହେଇକରି କେଁ ଯେ ଜନ୍ମ ହେଲା ଗୋ? ଅନ୍ଧା ହେବାର ଗୁଟେ କାରଣ ଥିସି ବାବୁ। ଇଟା କେଁ ଯେ ଅନ୍ଧା ହେଲା? ତ ପୂର୍ବ ଜନ୍ମରେ ଯେତେବେଲେ ଗୋଳକପୁରରେ ସେମାନେ ଜନ୍ମ ହେଇଥିଲେ। ଆଚ୍ଛା। ତ ଭାଗବତ ଗୀତା ଶୁଣଲା ସମୟରେ ସମସ୍ତେ ଧ୍ୟାନ ଦେବେ। ଇହାଦେ କଲିଯୁଗରେ ଯେତେବେଲେ ଧ୍ୟାନ, ପୁରାଣ ଶାସ୍ତ୍ର ଭାଗବତ ଗୀତା ଘରେ ଘରେ ବସାଯାଏସି। ତ ଭାଗବତ ଶୁଣଲା ସମୟରେ ମା ମାନେ ଏନ୍ତା ଶୁଇ ଶୁଇ କରି ହଁ ହଁ ବୋଲିକରି ଯେତେବେଲେ ପୁରାଣ ଶୁଣୁଥିସନ୍, ସେଟା ନିଷେଧ। ସେନ୍ତା ପୂର୍ବ ଜନ୍ମରେ ସେଇ ଧୃତରାଷ୍ଟ୍ର ଭଗବାନ ପୁରାଣ ଶୁଣଲା ସମୟରେ ଏନ୍ତା ଆଖି ବୁଜିକରି ସେ ଶୁଣୁଥିଲା। ସେଥିର୍ ପାଇଁ ପୂର୍ବ ଜନ୍ମରେ ଭଗବାନ ଅଭିଶାପ ଦେଲେ ଯେ ଭଗବାନଙ୍କର କଥା ଶୁଣଲା ସମୟରେ କିଏ ବି ଏନ୍ତା ଶୁଇକରି ଶୁଣବାଟା ନୁହେଁସେ, କି କିଏ ବି ଏନ୍ତା ଆଖି ବନ୍ଦ କରି କରି ପୁରାଣ ଶାସ୍ତ୍ର ଶୁଣବାଟା ନାଇଁସେ। ତ ଭଗବାନ ଅଭିଶାପ ଦେଇଥିଲେ, ତ ଆର ଜନ୍ମରେ ତୁଇ ଯଦି ଜନ୍ମ ହେବୁ ବୋଇଲେ ଅନ୍ଧା ରୂପରେ ଜନ୍ମ ହେବୁ ବୋଇଲେ। ତ ଗାନ୍ଧାରୀ ଯେତେବେଲେ କଇଁଛ ଠାରୁ ଅଭିଶାପ ପାଇଲା, ସେଇ ଧୃତରାଷ୍ଟ୍ରକେ ବାହା ହେଲା, ଆଉ ତାଙ୍କର 100ଟା ଛୁଆ ଜନ୍ମ ହେଲା। ତ କାଣା ହେଇଥିଲା ଜାଣିଛ କି ବାବୁ? ତ ଯେତେବେଲେ 100ଟା ଛୁଆ ଜନ୍ମ ହେଇଛେ, ଇଆଡ଼େ କଇଁଛଙ୍କର ଅଭିଶାପ ପଡ଼ିଛେ। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା, ଚିପି ଦେଲା ଏନ୍ତା ଚିପାଟି ଲଗେଇ କରି ଦୁଇ ଛାତି। ଆଗୋ 100 ପୁତ୍ର ନଷ୍ଟ ଗଲା ଗାନ୍ଧାରୀଙ୍କର ସେ ଗାନ୍ଧାରୀ। ଆଗୋ ପଞ୍ଚ ପାଣ୍ଡବଙ୍କ ପଛୁ ମାରିଥିଲେ ଭାଇ ପାଞ୍ଚ ଭାଇ। ତ କଇଁଛ ତ ଅଭିଶାପ ଦେଇଥିଲା ଗାନ୍ଧାରୀକେ, ଯେ ମୋର୍ 100ଟା ଅଣ୍ଡା ଯେନ୍ତା ନଷ୍ଟ ହେଇଯାଇଛେ, ତୋର୍ ବି 100ଟା ପୁତ୍ରର ମୃତ୍ୟୁ ହେବା ବୋଲିକରି। ତ ଯେତେବେଲେ ପଞ୍ଚ ପାଣ୍ଡବ ସଙ୍ଗେ ଦୁର୍ଯ୍ୟୋଧନ, ଦୁଶାସନ ସମସ୍ତେ ଯୁଦ୍ଧ କଲେ, ସମସ୍ତଙ୍କୁ ନିହତ କରିଦେଲେ। ସବୁ ମୃତ୍ୟୁବରଣ। ତ ଦୁର୍ଯ୍ୟୋଧନକେ କିଏ ମାରିଥିଲେ ଜାଣିଛ? ଭୀମ ମାରଲା। ଭୀମ ଏବଂ ଦୁର୍ଯ୍ୟୋଧନଙ୍କର ଯୁଦ୍ଧ ଆରମ୍ଭ ହେଇଥିଲା। ହେଲା। ତ ଗାନ୍ଧାରୀ ତାଙ୍କୁ, ଦୁର୍ଯ୍ୟୋଧନଙ୍କୁ ବଜ୍ର ହେବ ବୋଲିକରି ଆଶୀର୍ବାଦ ମଧ୍ୟ କରିଥିଲେ। ତ ଭଗବାନ ଶ୍ରୀକୃଷ୍ଣ ତ ଛଳିଆ ଲୋକ, ତ ଯେତେ ଯୁଦ୍ଧ କଲେ, ଗଦା ପ୍ରହାର କରେ, ଦୁର୍ଯ୍ୟୋଧନର ମୃତ୍ୟୁ ନାଇଁ ହେଇଥି। ତ ଭଗବାନ ଶ୍ରୀକୃଷ୍ଣ ଯେତେବେଲେ ଆଖି ଠାରି ଦେଲେ, ତାର ଜଙ୍ଘାରେ ତୁଇ ଯଦି ପ୍ରହାର କରବୁ ବୋଇଲେ ତାର ମୃତ୍ୟୁ ହେବା ବୋଇଲେ। ଆଚ୍ଛା। ତ ଯେତେବେଲେ ଭୀମ ଜଙ୍ଘାରେ ତାର ଗଦା ପ୍ରହାର କରିଛେ, ହଏ, ହଏ। ଦୁର୍ଯ୍ୟୋଧନଙ୍କର ମୃତ୍ୟୁ ହେଇଗଲା। ତ ମୃତ୍ୟୁ ହେଲା ସମୟରେ ଯେତେବେଲେ ରଣଭୂମିକେ ଦେଖିଯିବା ପାଇଁ ଗାନ୍ଧାରୀ ଏବଂ ଧୃତରାଷ୍ଟ୍ରଙ୍କର ଇଚ୍ଛା ହେଲା, ତ କାଣା ହେଲା ଜାଣିଛ ଗୋ ପିଲା? ଆଗ ରଣଭୂମିରେ ପହଞ୍ଚି ଧୃତରାଷ୍ଟ୍ର ଦେଖ ଧୃତରାଷ୍ଟ୍ର। ପଞ୍ଚ ପାଣ୍ଡବଙ୍କ ସଙ୍ଗେ ମିଲିଥିଲା ସେ ତ ମିଲିଥିଲା। ଆମେ ଇହାଦେ ଯଦି କ୍ରିକେଟ ଖେଲଟେ ଆରମ୍ଭ କର୍ମା ବୋଇଲେ କ୍ରିକେଟ ଖେଲ ଦୁଇ ଖେଲାଡ଼ି ଦୁଇ ବାଟକେ ରହେବା ଲାଗି ତମ୍ବୁ ଫମ୍ବୁ ଷ୍ଟାଣ୍ଡ ଗାଡ଼ି କରି ବନା ଯାଏସି। ତ ସେଇ ସମୟରେ ଯୁଦ୍ଧ ରଣଭୂମିରେ ଦୁଇ ପାର୍ଟି ରହିବା ଲାଗି ଶିବିର କୁହାଯାଉଥିଲା। ସେ ଶିବିର ମଧ୍ୟରେ ପଞ୍ଚ ପାଣ୍ଡବ ରହିଛନ୍। ତ ଧୃତରାଷ୍ଟ୍ର ଏବଂ ଗାନ୍ଧାରୀ ଦେଖବା ଲାଗି ସେ ଜାଗାକେ ଯାଇଛନ୍ ଯେ ମୋର୍ 100ଟା ପୁଅକେ କେନ୍ତା କରି ମାରଲେ ବୋଇଲେ, ଆଉ ସେ ଶିବିରକେ ପହଞ୍ଚିଛନ୍। ପହଞ୍ଚିଛନ୍। ତ ଇଆଡ଼େ ତ ଧୃତରାଷ୍ଟ୍ର କ୍ରୋଧ ହେଇଯାଉଛନ୍ ଯେ ଯିଏ ଯଦି ମୋର୍ ଦୁର୍ଯ୍ୟୋଧନକେ ମାରିଛେ, ମୁଇଁ ତାକେ ଟିକେ ଦେଖତି ବେଲେ ହେତା ବୋଇଲେ। ଆଉ ତାଙ୍କର ଦେହରୁ କ୍ରୋଧ ଅଗ୍ନିଟା ଜଲି ଜଲି ବାହାରକେ ଆସୁଛେ। ତ ଯେତେବେ ଆଜ୍ଞାଙ୍କର ପ୍ରଶ୍ନ ଥିଲା, ଚିପି ଦେଲା ଏନ୍ତା ଚିପାଟେ, ଯେତେବେଲେ ଭୀମକେ ଦେଖିଲେ, ସମସ୍ତେ ଆସିକରି ସମସ୍ତେ ପ୍ରଣିପାତ କଲେ, ଯୁଧିଷ୍ଠିର, ନକୁଳ, ସହଦେବ, କାହାକେ ବି ସେତେ କ୍ରୋଧ ନାହିଁ। ଯିଏ ଯଦି ଦୁର୍ଯ୍ୟୋଧନକେ ମାରିଛି, ତାକେ ମୁଁ ଜୀବନ ଠାରୁ ମାରିଦେବି ବୋଲିକରି ଧୃତରାଷ୍ଟ୍ର ଚିନ୍ତା କଲେ। ଆଉ ଯେତେବେଲେ ଭୀମ ଏନ୍ତା ତାଙ୍କୁ ପ୍ରଣିପାତ କରବା ଲାଗି ଯାଉଛି, ତ ଗୁଟେ ଆଶୀର୍ବାଦ ପାଇଥିଲା ଧୃତରାଷ୍ଟ୍ର, ଯାହାକେ ଯଦି ତାର ବାହୁ ବଲରେ ଏନ୍ତା ଧରିକରି ଚିପି ଦେବା ବୋଇଲେ ସେ ଆଉ ବଞ୍ଚିବାରଟା ନୁହେଁ। ଯିଏ ହଉ ନା କାହିଁକି, ଭଗବାନ ବି ହେଇଥାଉ। ତ ଭୀମକେ ଏନ୍ତା ଚିପି କରି ମାରି ଦେବି ବୋଲି କରି ଧୃତରାଷ୍ଟ୍ର ଯେନ୍ତା ଭାବୁଛେ, ଭଗବାନ ଶ୍ରୀକୃଷ୍ଣ ଜାଣି ପାଇଲେ। ଆଉ ଲୁହାର ମୁଦଗର ଗୁଟେ ରଖିଥିଲା, କିଏ ଜାଣିଛ? ସେଇ ଦୁର୍ଯ୍ୟୋଧନ ରଖିଥିଲା। ଆଉ ସବୁଦିନ ତାର ସଙ୍ଗେ ଲୁହାର ମୁଦଗର ସଙ୍ଗେ ଯୁଦ୍ଧ କରେ ଯେ ମୁଇଁ କେନ୍ତା କରି ତାକେ ହରାବି ବୋଲି କରି। ତ ଭଗବାନ ଶ୍ରୀକୃଷ୍ଣ ଜାଣି ପାଇଲେ ଯେ ଇହାଦେ ଯଦି ଭୀମକେ ଚିପି ଦେବା ବୋଇଲେ ଭୀମଙ୍କର ମୃତ୍ୟୁ ହେଇଯିବା। ବୋଇଲେ ଆଉ ସେ ଲୁହାର ପୁତଲାକେ ଆଣିକରି ଧୃତରାଷ୍ଟ୍ରର ଆଗେ ଲଗେଇ ଦେଇଛେ। ତ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? ଚିପିଦେଲି ଏନ୍ତା ଚିପାଟେ, ଲଗେଇ କରି ଦୁଇ ଛାତି। ବୋଇଲେ ସେ ଲୁହାର ପୁତଲାକେ ଧରିକରି ଏନ୍ତା ଧୃତରାଷ୍ଟ୍ର ଏନ୍ତା ଚିପି ଦେଉଛେ। ଚିପିଦେଲି ଏନ୍ତା ଚିପାଟେ, ଲଗେଇ କରି ଦୁଇ ଛାତିକେ। ହେଲା ବୋଲି ବହୁତ କାନ୍ଦଲି। ବୋଇଲେ ପଛେ ଯେତେବେଲେ ଚିପି ଦେଇଛେ, ଧୃତରାଷ୍ଟ୍ର ମନେ ମନେ ଭାବଲା, ବୋଇଲେ ସେ କାନ୍ଦି ପକାଲା, ମୁଇଁ ମାରି ସିନା ଦେଲି, ଭୀମ ବି ତ ମୋର ନିଜର ଭାଇର ପିଲା ଏ ବୋଲିକରି, ହେଲା ବୋଲିକରି କାନ୍ଦି ପକାଲେ। ତାର ମୃତ୍ୟୁ ହେଇଗଲା ବୋଲିକରି ବହୁତ କାନ୍ଦି ପକାଲା। ତାପରେ ଆଉ ନାଇଁ ହେଲା ବୋଲି ଗୁର୍ଦୁଟେ ହସଲେ। ଫିର ଜାଣି ପାଇଲା ଯେ ଆହା, ମୋର୍ ନିଜର ପିଲାକେ ହିଁ ମୁଇଁ ମାରି ଦେଇଥିଲି। ସେମାନେ ଭାଇ ଭାଇ ସିନା ଶତ୍ରୁ ହେନା, କିନ୍ତୁ ମୋର୍ ସଙ୍ଗେ ତ ଶତ୍ରୁତା ନାଇଁସି, ସେ ତ ମୋର୍ ନିଜର ଭାଇ ପିଲା ବୋଲିକରି, ହେଲା ବୋଲିକରି ବହୁତ କାନ୍ଦଲେ, ମରିଗଲା ବୋଲିକରି କାନ୍ଦି ପକଉଥିଲେ ଧୃତରାଷ୍ଟ୍ର। ଆଉ ପଛେ ଜାନଲେ ଯେ ଇହାଦେ ଭଗବାନ ଶ୍ରୀକୃଷ୍ଣ କହେଲେ ଯେ ଭୀମଟା ନାଇଁ ମରବାର, ବଞ୍ଚିକି ରହିଛେ। ତାପରେ ଜାନଲେ ଯେ ବହୁତ ହସିଥିଲେ। ହେଲା ବୋଲିକରି ବହୁତ କାନ୍ଦଲି, ନାଇଁ ହେଲା ବୋଲିକରି ଗୁର୍ଦୁଟେ ହସିଲି। ପୁରାଣ ଶାସ୍ତ୍ରରେ ବୁଝେଇ କରି କହେ, ଏଇଟା କହିବ ବୋଲିକରି ଆଜ୍ଞା କହିଥିଲେ। ଏହି ପରି ଜାନ ଆଜ୍ଞା ପୁରାଣେ ପ୍ରମାଣ ସେ ପ୍ରମାଣ। ଭୁଲଥିଲେ କ୍ଷମା କର ସଭାର ଜନ, ସଭାଜନ। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା, ବହୁତ ଧନ୍ୟବାଦ। ତ ଚିପି ଦେଲେ ଏନ୍ତା ଚିପାଟେ, ବେଲେ ଭୀମକେ ଭାବି କରି ସେ ଲୁହାର ପୁତଲିକେ ଚିପି ଦେଇଥିଲେ। ଲଗେଇ କରି ଦୁଇ ଛାତିକେ, ସେ ଲୁହାର ପୁତଲିକେ ଲଗେଇ କରି ଛାତି ଲଗେଇଥିଲେ। ହେଲା ବୋଲିକରି ବହୁତ କାନ୍ଦଲେ। ଭୀମ ମରିଗଲା ପରେ କରି ଧୃତରାଷ୍ଟ୍ର ବହୁତ କାନ୍ଦିଥିଲେ। ନେଇ ହେଲା ବୋଲିକରି ଗୁର୍ଦୁଟେ ହସିଲେ। ବୋଇଲେ ପରେ ଜାନଲେ ଯେ ଭୀମଟା ନି ମରବା ବୋଲିକରି ଖୁସି ହେଇଥିଲେ ଧୃତରାଷ୍ଟ୍ର। ରାଗ ଯେ ପ୍ରବଳ ଚଣ୍ଡାଳ, ବୁଲୁଥାଏ କାଳ କାଳ। ପାଞ୍ଚଟା ମନକେ 25ଟା ପ୍ରକୃତି। ଦୁର୍ଯ୍ୟୋଧନକେ ମାରଲା ବୋଲେ ଟେନସନ ମାନେ ଭୀମକେ ଠାସି ଦେଇ ବୋଲୁଥିଲା। ମାତ୍ର ଯେତେବେଲେ ଭୀମ ମରିଗଲା ବୋଲି ଭାବଲା, କାନ୍ଦିଥିବା। ବହୁତ କାନ୍ଦିଥିଲେ ଧୃତରାଷ୍ଟ୍ର। ଯେତେବେଲେ କୃଷ୍ଣ କହେଲା ନେ ମରିଗଲା କେ, ଆପଣମାନେ ଖୁସି ତ? ଖୁସି। ଯହ ସେ ପିଲାକେ କହବ ଆମ ଘରକେ ନିଜେ ଆସବେ, ଆଉ ମୋର୍ ଘରକେ ଯଦି ସେମାନେ ଆସବେ ବୋଲେ ଜାନମା ଯେ ପ୍ରକୃତ କୃଷ୍ଣଚନ୍ଦ୍ର ଆସିଛନ୍ ବୋଲିକରି। ହଁ। ସମୟ ବି ଆଜି ନାଇଁ ନ। ଓହୋ। ଯହ। ଯ ପିଲାକେ କହବ ତମର ମାଇ ଘରେ ପଠେଇଛନ୍। ନେ ବୋଇଲେ ବୋଲବି ନି। ହଁ। ଇ ମାଇ ଦୂତିକା ବୋଇଲେ ଯାଉଛି ମୁହିଁ, ମୋର ଶୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁହା ପର ମାଗିଛି ରେ ବୁଢ଼ା। ଆଗୋ ଇ ଦୂତୀ ପରବେଶ କୃଷ୍ଣ ବାସର ଯେ। ଦେଖିଣ ଯଶୋଦା ସୁତ ଆସୁଛି ଦୂତିକା, କେହି ନାହିଁ ଏକା ଶ୍ରୀହରି ବେଣୁ ବୃକ୍ଷରୁ ଉତ୍ତରି। ହେଟା ତ ବେଣୁ ବୃକ୍ଷ ନାଇଁ। ଚଲି ତ ଗେନି ନା। ଇ ମାଇ ଦୂତୀ ପରବେଶ କୃଷ୍ଣ ବାସର ଯେ। ଆହା ଦେଖିଣ ପୀତବାସ, ଆଗେ ପଚାରନ୍ତି ସଇ ଗୋ କି ବୋଇଲେ ରାଇ ସଜନୀ ଗୋ। ବୁଝାଇ କହ ବହନ। ମୋର୍ ମାଇ କାଁ ବୋଇଲେ ଗୋ ଦୂତୀ? ଦେବତା ବୋଲି ଇ କଥା କଲା କେଁ ପିଲାରେ। ଏ ବାବୁ ଗୋ, ମୋର୍ ଜୀବନ ବାଦି ଯାଉଛେ ପିଲାରେ। ଏ ମା ଗୋ। ଏ, ତୋର୍ ମା ନାଇଁ, ବଜାର ଯାଇଛେ। ମକେ ଭଜିଆ ଭୁଜି ଦୁଇଟା ଆନିଦେବା। ଭଜିଆ ଆନିଦେବା କି ପ୍ୟାଣ୍ଟ ସାର୍ଟ ଆନିଦେବା ଯେ? ଏ ଲୋକ ହବାକ ହୋ, ଇଟା କଥା ବୋଲି ଇ କଥା କଲା କେଁ ପିଲାରେ। ଦୂତୀ ଗୋ। ଓ। ତମର ଉହ୍ନା ଟିକେ ଖସରେ ଦେଖ। କାଁ କରୁଥିଲ ଗୋ? କାନ୍ଦୁଥିନି। ସଖା, କାନ୍ଦୁଥିଲୁ ପରେ। କାନ୍ଦୁଥିଲ ବେଲେ ତମର ଆଖିର୍ ପେନ୍ ହେଇଗଲା। ଭକୁଆ ଲୋକ ଗୁଟେ। ଇ ଶୀତେ କଟଲେ ଗଲାନ ଆର୍ ପେନ୍ ବାହାରବା ପରେ। ନି ବାହାରେ, ନି ବାହାରେ। ଶ୍ୟାମ ନାଗର ହେ, କି କହିବି ଦୁଃଖ ମୋହର। ଶ୍ୟାମ ନାଗର ହେ, କି କହିବି ଦୁଃଖ ମୋର। କି କହିବି ତାହା ଆହେ ଦୀନବନ୍ଧୁ, କି କହିବି ତାହା ଆହେ ଦୀନବନ୍ଧୁ, ମତେ କରିଲା ଧିକ୍କାର। ଶ୍ୟାମ ନାଗର ହେ, କି କହିବି ମୋର। ନଣନ୍ଦ ଭାଉଜ କଲେ ହୀନିମାନ, ନଣନ୍ଦ ଭାଉଜ କଲେ ହୀନିମାନ, ଆହେ ପ୍ରଭୁ ଶ୍ୟାମ ଘନ। କଚାଡ଼ି ମାଇଲେ ଅପମାନ ଦେଲେ, କଚାଡ଼ି ମାଇଲେ ଅପମାନ ଦେଲେ, ଆହେ ପ୍ରଭୁ ଶ୍ୟାମ ଘନ। ଶ୍ୟାମ ନାଗର ହେ, କି କହିବି ଦୁଃଖ ମୋହର। ମୋର୍ ମାଇ ଘର୍ ଯାଇଥିଲି ଯେ ପିଲା, ଆଗୋ ହେନ୍ତା କହିଥିଲେ ମୁଇଁ ନାଇଁ ଯାଇଥିତି ମା, କେତେ ଗାଲି ମାର୍ ଖାଏଲି। ମୋର୍ ସୁନା ଗୋ ଧନରେ ରଜା ଗୋ, କେତେ ଗାଲି ମାର୍ ଖାଏଲି। ବୋଇଲେ ପିଲା ତମକେ କହି ପଠେଇଛନ୍। ମତେ କହି ପଠେଇଛନ୍? ହଁ। ତମେ କେତେ ଯୁଗର କଥା କହିଲ? କେତେ ଯୁଗର କଥା ପଚରୁଛେ? ନାଇଁ କ୍ୟା ଗୋ, ତିନ୍ ଯୁଗର କଥା କହିଛେଁ ବାବୁ। ତାଲା ନି ଦେବେ ନା? ହଁ, ଚଲବା। ତମେ ଯିବ ପରେ। ତମେ ଯିବ ପରେ ପିଲା, ମା ବାବୁକେ ଆସବେ ବୋଲି କହିଛନ୍। ତମେ କେତେ ଯୁଗର କଥା କହିଲ? କେତେ ଯୁଗର କଥା କହି ପଛେ। ଆଗ ଇ ଦୂତିକା ବୋଇଲେ ଶୁଣ କହ୍ନେଇ, ଅନେକ ପ୍ରକାରେ କହିଲି ମୁହିଁ। ସେ କାଁ ବୋଇଲେ? ନାଇଁ ବି ଯାଇଥିବ ବଲବା ଲୋକ। ହଏ, ହଏ, କହିଦେସି ନି କେଁ? ଆଗ ଇ ଦୂତିକା ବୋଇଲେ ଶୁଣ କହ୍ନେଇ, ଅନେକ ପ୍ରକାରେ କହିଲି ମୁହିଁ। ଏବା ସେ ବୋଇଲା କୃଷ୍ଣ ଆମର ଭଣଜା, ଆର୍ ମୁଁ ବୋଇଲି ବସୁଦେବ ତନୁଜା, ଯେ ବୋଇଲା ପରପୁରୁଷ। ଆଗୋ କହିଲି ତ୍ରେତୟା ଦ୍ୱାପର ଚରିତ୍ର ମୋହନ ଗୋ ମୋହନ, ତୁମେ କରିଥିଲ କେଉଁ ଦୋଷ ଗୋ ମୋହନ? ଆଗୋ ଇ କୂପେ ନ ବୋଇଲା ବାଲୁତ ଶିଶ, ସେ କାହୁଁ ଜାଣିବ ଶୃଙ୍ଗାର ରସ। ଆଗୋ ଏବେ ତୁମର ବୁଦ୍ଧି ବାଟ କର ନନ୍ଦର ଚାଟ। କର ନନ୍ଦ ଚାଟ। ଏବେ ତୁମର ବୁଦ୍ଧି ବାଟ କର ନନ୍ଦର ଚାଟ। ସୁନା ପିଲା, ଶୁଣା ଯାଉଛି ମୋର ସଦନ। ବୋଲନ୍ତି ନିଜେ ଜିବି ରାଧା ପାଶ। ଦୂତିକା ଚଲିଲେ ନିଜ ସଦନ, ମୋର କାହ୍ନୁ ନିଜ ସଦନ। କୁଞ୍ଜ ଦ୍ୱାରେ ବିଜେ ଭଗବାନ। ଧୀରେ ଧୀରେ ହରି ଚଲିଗଲେ, କବାଟ ବେକର ମାରିଦେଲେ। ମାଇ ଗୋ! ସଖା, ମୋର୍ ମାଇକେ ନେଇ ଉଠାଲେ ନେଇ ଉଠନ୍ ସଖା। ଶୁଇଥିବେ ହୋ। ଶୁଇଥିବେ? କେନ୍ତା କରି ଉଠାମା? କେନ୍ତା ବତରେ ଉଠାବ, ଶ୍ଲୋକ ଗୁଟେ ପଢ଼ବାର ଉଠାବ। କସ୍ତୁରୀ ତିଲକଂ ଲଲାଟ ପଟଲେ ବକ୍ଷସ୍ଥଲେ କୌସ୍ତୁଭଂ ନାସାଗ୍ରେ ଗଜମୋକ୍ତିକଂ କଙ୍କଣତଲେ ବେଣୀକରେ କଙ୍କଣଂ ସର୍ବାଙ୍ଗେ ହରିଚନ୍ଦନଂ ସୁଲଳିତ କଣ୍ଠେ ଚ ମୁକ୍ତାବଳୀ ଗୋପସ୍ତ୍ରୀ ପରିବେଷ୍ଟିତଂ ପ୍ରୟତ୍ୟ ଶ୍ରୀ ଗୋପାଳ ଗୋକୁଳ ଚୂଡ଼ାମଣି। ଉଠ ଲୋ ସୁମନା ଗାତୁ, ହେଳା ନ କରି ପ୍ରେମ ସ୍ରୋତେ ଭାସି ଗଲି ଲୋ ସହଚରୀ। ଆଶା ନ ଭାଙ୍ଗ ଚାତୁରୀ କିଶୋରୀ, ଉଠ ଲୋ, ଉଠ ଲୋ ସୁମନା ଗାତୁ, ହେଳା ନ କରି। ଉଠ ଲୋ ସୁମନା ଗାତୁ, ହେଳା ନ କରି ପ୍ରେମ ସ୍ରୋତେ ଭାସି ଗଲି ଲୋ ସହଚରୀ। ଆଶା ନ ଭାଙ୍ଗ ଚାତୁରୀ କିଶୋରୀ, ଉଠ ଲୋ, ଉଠ ଲୋ ସୁମନା ଗାତୁ, ହେଳା ନ କରି। ରାଧା। ଧ୍ୟାଉଛନ୍ତି ଯା ପାଦ, ସେ ଆସିଛି ତୋତେ ଆଶା କରି କିଶୋରୀ। ଉଠ ଲୋ, ଉଠ ଲୋ ସୁମନା ଗାତୁ ହେଳା ନ କରି। ହଇ କି ରାଧାମୟ ରାଧାମୟ ଗୋ, ଗଜଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡନ କର କିଶୋରୀ। ଆହାରେ, କିଏ ସେ ଡାକୁଛ ବାବୁ ଗୋ, ମୋ ନାମ ଧରି, ମୋ ନାମ ଧରି? ଆଗୋ ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ, ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ, ଶ୍ରୀ ଶୁକ, ଶ୍ରୀ ଶୁକ ସାରୀ। ମୋ ନାମ ଶ୍ୟାମ ଘନ ଗୋ ମାଇ, ମୋ ନାମ ଘନ ଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଯା ଖୋଜି ଯା ବାବୁ ଗୋ ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ଆଗୋ ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କଳା ଭମର। ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ପୁରେ, ମୋ ନାମ କଳା ଭମର। ଆଗୋ ଢୁଲିଆ ପିଲା। ଓ କଲିମା। ଇଟା କିଏ ଜଣେ ମତେ ମାଇ ଗୋ, ମାଇ ଗୋ ବୋଲିକି ଡାକୁଛନ୍ ବାବୁ। ତମେ କିଏ ବାବୁ? ତୁମର ଭଞ୍ଜା ବଲବ ସଖା ଜ। କିଏ ଆସିଛନ୍? ଏ ମା, ତମର ଭଞ୍ଜା ପରେ। ଭଞ୍ଜା କେନ୍ତା ବଲସ ସଖା? ଭଞ୍ଜା ବଲବ। ଭଞ୍ଜା ଆସିଛନ୍। ଭଞ୍ଜା କି ଭଞ୍ଜା ବୋଇଲ ଯେ। ତ କାହା ଘରକେ ଆସିଛ? କେନୁ ଆସିଛ? କେନୁ ଆସିଛେ? ହଁ। ମୁଇଁ ଆସିଛେ ଗୋ ଗୋପପୁରୁ। ବାବୁ ଆଇଛେ ଗୋପପୁରୁ, ମୁଇଁ ଆଇଛେ ଆମ ଘରୁ। ଓହୋ, ତମେ ଗୋପପୁରରୁ ଆସିଛ? ହଁ, ହଁ, ମୁଁ ଗୋପପୁରରୁ ଆସିଛି ଗୋ ମାଇ। ଏ ପିଲା, ଯେ କାହା ଘରକେ ଆସିଛ ପିଲା? ମୋର ମାମୁଁ ଘରକେ ଗୋ। ତମର ମାମୁଁ କିଏ ଯେ? ମୋର ମାମୁଁ ନା? ହଁ। ମୋର ମାମୁଁ ନା କହିଲେ ଚନ୍ଦ୍ରସେନା। ଏ ମା, ତାର ମାମୁଁ ନା ଚନ୍ଦ୍ରସେନା, ଆର୍ ମୋର ମାମୁଁ ନା କହିଲେ ସତର ଅନା। ତମେ ତାହାକୁ ମାମୁଁ କହେସ? ହଏ, ହଏ। ସତେ କାଏଁ? ହଏ ଗୋ। ତାହେଲେ ତମେ ଏଇଟା ଆମର ଘରକେ ହିଁ ଆସିଛ ବୋଲେ କିଏ ତ ଆମେ ତ ଜାଣବାର ନି ପିଲାକେ। ଓ ମୋର ବାପା? ହଁ। ମୋର ବାପା ହେଲେ ବସ।